ܣܗܕ ܠܗ ܡܕܝܢܬܐ ܕܒܓܕܝܕܐ ܪܘܣܬܩܐ ܕܐܠܚܡܕܢܝܐ ܓܘ ܕܫܬܐ ܕܢܝܢܘܐ ܒܠܠܝܐ ܕ3 ܒܫܒܐ ܥܠ 4 ܒܫܒܐ، 26 ܥܠ 27 ܒܐܝܠܘܠ 2023، ܚܕ ܓܕܫܐ ܣܪܝܐ ܘܡܪܝܪܐ، ܒܫܚܠܦܬܐ ܕܚܠܘܠܐ ܓܘ ܚܕ ܐܘܢܐ ܕܚܠܘܠܢ̈ܐ ܒܗܕܪܬܐ ܕܐܡܝ̈ܐ ܕܐܪ̈ܚܐ، ܠܝܘܩܕܢܐ ܪܒܐ ܒܣܒܒ ܛܐܠܝܬ̈ܐ ܢܘܪ̈ܝܐ ܘܠܐ ܬܪܝܨܘܬܐ ܕܒܢܝܬܐ ܕܐܘܢܐ، ܟܕ ܦܝܫܠܗ ܦܪܝܣܐ ܢܘܪܐ ܒܓܠܕܘܬܐ، ܡܐ ܕܡܘܥܒܕ ܠܗ ܚܘܣܪܢܐ ܪܒܐ ܙܘܕܐ ܡܢ 100 ܡܝ̈ܬܐ ܘܐܡܝ̈ܐ ܕܕܘܪܒܢܐ، ܐܢܝ ܕܦܝܫܠܗܘܢ ܡܫܘܢܝܐ ܒܓܠܕܘܬܐ ܠܒܬܝ ܐܣܝܘܬܐ ܕܗܘܦܪܟܝܐ ܕܢܝܢܘܐ ܘܗܘܦܪܟܝܐ ܕܐܪܒܝܠ ܘܗܘܦܪܟܝܐ ܕܕܗܘܟ ܘܡܕܝܢܬ̈ܐ ܩܪܝܒܐ ܐܚܪ̈ܢܐ. يا ربي سترك. يا ربي سترك بس. بس سترك. ܘܡܘܩܪܒ ܠܗ ܪܫ ܡܘܬܒܐ ܕܘܙܝܪ̈ܐ ܥܝܪܩܝܐ ܡܘܚܡܕ ܫܝܐܥ ܐܠܣܘܕܢܝ ܒܘܝܐܐ ܒܐܢܝ ܕܒܚ̈ܐ ܕܓܕܫܐ ܡܪܝܪܐ، ܘܦܩܝܕ ܠܗ ܒܐܘܠܐ ܓܘ ܟܠܗ ܐܬܪܐ ܠܡܬܚܐ ܕܬܠܬܐ ܝܘܡܢ̈ܐ، ܘܐܦ ܦܩܝܕ ܠܗ ܠܟܠܝܗܝ ܘܙܝܪ̈ܘܝܬܐ ܘܫܘܬܐܣ̈ܐ ܡܫܚܠܦ̈ܐ ܓܘ ܐܬܪܐ ܒܓܠܕܘܬܐ ܕܡܩܪܒܬܐ ܕܣܢܕܐ ܘܥܘܕܪܢܐ ܣܢܝܩܐ، ܥܡ ܫܬܐܣܬܐ ܕܣܝܥܬܐ ܠܨܚܨܝܬܐ ܒܘܬ ܣܒܒ̈ܐ ܕܐܗܐ ܓܕܫܐ ܩܫܝܐ. ܘܡܘܝܕܥ ܠܗ ܡܒܘܥܐ ܬܘܕܝܬܢܝܐ ܥܠܝܐ ܡܝܩܪܐ ܥܠܝ ܐܠܣܝܣܬܢܝ ܒܘܬ ܚܫܐ ܘܦܫܡܬܐ ܒܐܗܐ ܓܕܫܐ ܡܪܝܪܐ، ܘܐܦ ܡܘܩܪܒ ܠܗܘܢ ܪܫ ܩܘܛܢܝܘܬܐ ܥܒܕܠܛܝܦ ܪܫܝܕ ܘܪܫ ܡܘܬܒܐ ܕܩܝܘܡ̈ܐ ܡܘܚܡܕ ܐܠܚܠܒܘܣܝ ܥܡ ܘܙܝܪ̈ܐ ܘܡܢܝܢܐ ܓܘܪܐ ܡܢ ܡܫܬܐܠܢ̈ܐ ܚܘܟܡܝ̈ܐ ܘܓܒܝ̈ܐ ܘܒܕܪ̈ܓܐ ܡܫܚܠܦ̈ܐ، ܒܘܝܐܐ ܠܥܡܐ ܥܝܪܩܝܐ ܒܐܗܐ ܓܕܫܐ ܡܪܝܪܐ ܘܐܢܝ ܕܒܚ̈ܐ. ܘܡܩܘܒܠ ܠܗ ܚܘܟܡܐ ܥܝܪܩܝܐ ܠܒܘܝܐܐ ܝܗܒܠܬܐ ܕܪܫܐ ܒܣܝܡܐ ܡܢ ܚܕ ܡܢܝܢܐ ܪܒܐ ܡܢ ܪ̈ܫܢܐ ܕܐܬܪ̈ܘܬܐ ܘܫܘܬܐܣ̈ܐ ܬܒܝܠܝ̈ܐ ܒܐܗܐ ܥܘܩܢܐ ܩܫܝܐ. ܚܕ ܚܫܐ ܪܒܐ ܝܠܗ ܐܕܝܘܡ، ܐܝ ܕܬܡܠ ܒܪܐ ܠܗ ܓܘ ܕܡܕܝܢܬܢ ܒܓܕܝܕܐ، ܐܡܐ ܕܥܡܢ، ܒܢܝ̈ ܫܥܒܢ، ܒܢܝ̈ ܥܡܢ ܕܒܓܕܝܕܐ. ܠܐ ܟܐܡܪܚ ܟܘ ܡܢܕܝ ܐܠܐ ܐܠܗܐ ܡܚܣܐ ܠܗܘܢ ܘܕܪܐ ܠܗܘܢ ܡܠܟܘܬܐ ܘܒܣܡܘܬܐ ܬܐ ܟܠܗ ܐܢܝ ܓܪ̈ܝܚܐ ܘܕܪܝ ܠܒܝܬܘ̈ܬܗ. ܚܕ ܡܢܕܝ ܪܒܐ، ܝܥܢܝ، مأساة ܝܠܗ، مأساة كبيرة ܪܒܬܐ ܝܠܗ، ܚܠܘܠܐ ܦܐܫ تعزية، ܝܥܢܝ ܐܝ ܚܕ ܡܢܕܝ ܠܐ ܝܠܗ ܒܪܝܐ. ܘܐܠܗܐ ܕܪܐ ܠܗܘܢ ܟܠܗ ܡܠܟܘܬܐ ܘܦܝܕ ܡܢ ܓܢܗ̈ܗ ܘܡܒܣܡ ܐܢܝ ܓܪ̈ܝܚܐ ܟܠܗ. ܠܐ ܝܘܢ، ܝܥܢܝ، ܐܝ ܪܥܫܬܐ، ܝܥܢܝ، ܡܪܬܐ ܝܠܗ كبيرة، ܡܪܬܐ ܝܠܗ كبيرة، ܘܩܐ ܐܢܫ̈ܐ، عوائل، ܒܝܬܘ̈ܬܐ ܟܠܗ كبيرة، ܒܝܬܘ̈ܬܐ، ܝܥܢܝ، ܚܕ ܒܝܬܐ كامل ܐܙܠ، 10 ܒܝܬܘ̈ܬܐ ܐܙܠܝ كامل، ܚܕ ܡܢܕܝ ܒܒܐ ܘܝܡܐ ܘܐܚܘܢܘ̈ܬܐ ܘܚܬܘ̈ܬܐ ܘܝܠ̈ܐ، ܚܕ ܡܢܕܝ ܪܒܐ ܡܡܪܥܢܐ ܝܠܗ ܬܐ ܟܠܢ. ܐܠܗܐ ܡܚܣܐ ܠܗܘܢ ܘܕܪܐ ܠܗܘܢ ܡܠܟܘܬܐ ܟܠܗ. ܚܕ ܚܫܐ ܪܒܐ ܐܝ ܓܕܫܐ ܕܒܪܐ ܠܗ ܓܘ ܒܓܕܝܕܐ، ܡܢ ܥܕܢܐ ܕܫܡܥ ܠܢ ܩܠܐ ܕܐܕ ܡܢܕܝ، ܟܠܢ ܝܘܚ ܗܘܐ ܚܫܢ̈ܐ كبيرة، ܘܠܐ ܝܕܥ ܠܢ ܕܐܟܝ ܝܘܚ ܡܦܘܬܐ ܥܕܢܐ ܘܐܚܢܝ ܒܚܙܝܐ ܒܠ ܐܢܝ ܐܢܫ̈ܐ ܕܡܝܬ ܠܗܘܢ، ܒܠ ܐܢܝ ܐܢܫ̈ܐ ܕܝܢܐ ܓܪ̈ܝܚܐ ܕܐܗܐ، ܐܢܝ ܕܝܠܗܘܢ ܓܘ ܒܝܬ ܟܪ̈ܝܗܐ. ܠܐ ܟܕ ܕܐܟܝ ܐܢܫܐ ܘܨܦ ܠܗ ܐܕܝ حالة ܕܝܠܗ ܒܒܪܝܐ ܒܥܠܡܐ، ܥܡܢ ܦܪܝܫܐܝܬ، ܝܥܢܝ، ܒܚܙܝܐ ܝܘܢ ܒܠ ܥܕܢܐ ܘܥܕܢܐ ܒܪܝܐ ܝܠܗܘܢ ܓܕܫ̈ܐ كبيرة ܡܡܪܥܢ̈ܐ ܟܕ ܥܡܢ، ܚܕ ܥܡܐ ܡܪܐ ܫܠܡܐ، ܡܪܐ ܚܘܒܐ، ܚܕ ܥܡܐ ܕܟܐ ܒܚܝܐ، ܟܐ ܒܚܝܘܬܐ، ܒܣ ܥܠܬܐ ܕܡܩܗܪܬܐ ܝܠܗ، ܕܗܕܟ ܡܢܕܝܢ̈ܐ ܒܒܪܝܐ ܝܠܗܘܢ، ܡܡܪܘܥܐ ܝܠܗ ܠܒܐ ܕܟܠܢ، ܘܡܡܪܘܥܐ ܝܠܗ ܠܒܐ ܕܟܠܗ ܥܠܡܐ، ܡܩܗܪܢܬܐ ܝܠܗ كبيرة، ܕܡܢܝܢܐ ܡܢ ܐܢܫ̈ܐ ܢܙܠ ܠܗܘܢ ܓܘ ܚܕ ܓܕܫܐ ܠܐ ܒܣܝܡܐ، ܐܢܝ ܙܝܠܗ ܠܦܨܚܘܬܐ ܒܬ ܐܪܐ ܠܗܘܢ ܒܚܫܐ. ܐܠܗܐ ܡܢܝܚ ܠܗܘܢ ܟܠܗ ܐܢ ܕܒܚ ܠܗܘܢ ܚܝ̈ܐ ܘܐܢ ܕܙܠ ܠܗܘܢ، ܘܐܠܗܐ ܝܗܒܠ ܣܒܪܢܘܬܐ ܬܐ ܐܢܫ̈ܐ ܘܬܐ ܐܒܗ̈ܗ، ܘܐܠܗܐ ܡܗܘܐ ܡܥܕܪܢܐ ܛܠܐ ܕܐܢܝ ܕܝܢܐ ܕܐܗܐ ܡܪܝܥܐ ܘܓܘ ܒܝܬ ܟܪ̈ܝܗܐ، ܕܐܗܐ مستشفى ܕܝܠܗ معالجة ܒܥܒܕܐ ܬܐ ܕܦܝܫܝ ܒܣܝܡܐ. ܐܕܝܘܡ ܡܕܝܢܬܢ ܥܙܝܙܬܐ ܒܓܕܝܕܐ ܠܒܫ ܠܗ ܓܘܠ ܟܘܡܐ ܒܝܘܡܐ ܩܚܪܢܐ، ܐܝ فاجعة مؤلمة كبيرة ܛܠܐ ܕܐܢܫ̈ܐ ܕܒܓܕܝܕܐ ܘܬܐ ܟܠ ܡܫܝܚܝ̈ܐ، وحتى ܐܚܘܢܘ̈ܬܢ ܡܫܠܡܢ̈ܐ ܘيزيديين، ܟܟܝ̈ كبيرة تضامن ܥܒܕ ܠܗܘܢ ܒܐܝ ܩܚܪ ܪܒܐ. ܛܠܒܚ ܡܢ ܡܪܝܐ ܐܠܗܐ ܟܠܗ ܐܢܝ، ܐܠܗܐ ܡܚܣܐ ܠܗܘܢ ܐܘ ܕܡܫܒܩ ܠܗ، ܡܝܬ ܠܗܘܢ ܐܘ ܕܒܣ ܗܘܠ ܚܝ̈ܐ ܚܕܬܐ ܛܠܐ ܐܢܝ، ܡܒܣܡ ܠܗܘܢ ܐܢܝ ܟܪ̈ܝܗܐ ܘܐܢܝ ܓܪ̈ܝܚܐ، ܐܢܝ ܕܦܩܕ ܠܗܘܢ ܓܘ ܕܐܝ فاجعة ܪܒܬܐ ܓܘ ܕܒܓܕܝܕܐ. ܐܠܗܐ ܡܚܣܐ ܠܗܘܢ ܟܠܗ ܐܢܝ ܡܝ̈ܬܐ. أكيد ܚܕ مناسبة كبيرة ܩܚܪܢܝܬܐ ܘܪܒܬܐ ܝܠܗ ܐܠ ܕعراق ܟܠܗ ܘܐܠ ܕܣܘܪ̈ܝܐ بالذات، ܝܥܢܝ ܐܝ ܚܕ ܡܢܝܢܐ ܪܒܐ ܡܢ ܝܠܕ̈ܐ ܕܐܘܡܬܐ ܡܝܬܝ ܓܘ خلال دقائق، ܠܝܬ ܠܗܘܢ ܟܝ ܚܛܝܬܐ ܘܟܝ ܓܢܗܐ، ܡܘܙܝܠܐ ܝܗܘܐ ܬܐ ܦܨܚܐ ܘܬܐ ܪܩܕܐ، ܦܝܫ ܠܗ ܐܠܝܗܝ تعزية ܘܚܕ ܡܢܕܝ ܩܚܪܢܝܬܐ. ܐܚܢܝ كشعور إنساني، ܝܥܢܝ ܟܠܢ ܡܢܗ ܝܘܚ ܘܠܒܢ ܡܢ عوائل ܕܐܢܝ ضحايا ܝܠܗ. ܒܐܡܪܘ ܐܠܗܐ ܡܨܒܪ ܘܐܠܗܐ ܝܗܒܠ ܚܝܠܐ ܘܚܘܠܡܢܐ. ܒܣ ܟܐ ܐܟܐ ܚܠܦܬܐ ܟܐ تأكيد ܕܘܓܠܐ ܒܝܢܐ ܘܐܢܝ ܕܘܟܘ̈ܬܐ، ܐܢܝ تجمعات، ܐܢܝ قاعات، مفروض ܝܗܒܘ شروط ܕسلامة ووسائل، ܝܥܢܝ ܟܠ ܒܪܐ ܠܗ ܢܘܪܐ ܐܢ ܝܗܘܐ ܚܕ 10 طفايات حريق ܬܡܐ، يمكن ܐܘܓܢ ܠܐ ܓܒܪܐ ܗܘܐ ܐܝ، ܐܢܝ خسائر كبيرة. ܐܢ ܝܗܘܐ ܚܕܟܡܐ ܐܢܫ̈ܐ مختصين ܓܘ ܕܐܕܝܐ، ܓܘ ܕسيطرة ܘܐܕܝܐ ܬܐ ܐܢܫ̈ܐ ܡܦܠܛܝ ܘܡܘܒܪܝ ܘܠܐ ܓܒܪܐ ܗܘܐ خسائر. ܐܢܝ نقاط ܫܩܠܘܚ ܠܗܘܢ ܠܒܠܢ ܬܐ ܫܩܠܘܚ ܚܕ درس ܡܢܗ مستقبل. ܐܠܗܐ ܡܚܣܐ ܠܗ ܟܠ ܡܝܬܢܐ ܘܡܝܪܚ ܚܝ̈ܐ ܕܐܢܝ ܒܚܝܐ ܗܘܘ ܘܠܐ ܒܣܡ ܠܗ ܘكبيرة ܩܘܚܪܝ ܝܘܚ ܛܠܗ. ܐܠܗܐ ܡܚܣܐ ܠܗ، ܐܝ قدر ܡܢ ܐܠܗܐ ܝܠܗ، ܠܐ ܒܢ ܪܚܫ ܡܢܕܝ، ܥܓܒܘܢܐ ܕܡܪܝܐ ܐܠܗܐ ܘܐܝܬܘܢ ܒܣܝܡ̈ܐ.